ତ ଆମର କାଣା ନା? ବସୁମତୀ ମା ସମ୍ମାନ ସହିତ ଦୂତୀ ଏବଂ ରାଧା କଳାରେ 70 ଟଙ୍କା ପ୍ରଦାନ କରିଛନ୍। ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ, ବୋଲ ଆନନ୍ଦେ ଏକବାର। ହରି ବୋଲ। ତାଙ୍କ ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଏକବାର। ହରି ହରି ବୋଲ। ବୋଲ। ସୀତା ବାହା ହୋଇକି ପ୍ରଥମେ ରନ୍ଧଣା କାହାକୁ ଖୁଆଇଥିଲେ? ରାବଣ କେନ୍ ମା ପୁଅ ହେ, ସେ ମା ନାଁ କାଣା? ଏଟା ତ ବୁଝେଇ କରି କହେମା। ଟିକେ ପଠେଇ ଦିଅ, ଆର କହିଦେବ ଗୋ। ହେନ୍ତା କର୍ମା। ହଏ। ହେନ୍ତା ତନେ ଉପରୁ ଦେବୁନି, ତୁଇ ଗଲେ। ପରେ କହମା କି ଇହାଦେ କହମା? ନାଇଁ, ନାଇଁ, ତ କହିଦିଅ ନା। ବୋଇଲେ ହକ୍ ପଇସା ଦେଲା ବୁଧା ତମ ଚା ପିନା। ଉଧାରୀ ନାଇଁ ଗୋଧନ ପଇସା ଦେଲେ ଖାଇବ। ସେନ ବୁଝେଇ କରି କହିଦେମା। ସୀତା ମାତା ଯେତେବେଲେ ପ୍ରଥମେ ବହ ହେଇକରି ଅଯୋଧ୍ୟାକେ ଗଲେ, ତ ସର୍ବପ୍ରଥମେ କାହାକେ ତାଙ୍କର ହାତରେ ରାନ୍ଧି କରି ଖୁଆଇଥିଲେ। ଆଜିକାଲି ସେ ପରମ୍ପରା ମଧ୍ୟ ରହିଯାଇଛେ, ବିହା ହେଇ ସାରିଲା ପରେ ନିଜର ବହ ମାନକେ ରନ୍ଧା ଆନି ଛୁଉଛନ୍। ତ ସର୍ବପ୍ରଥମେ ସୀତା ମାତା ଯେନ୍ ରାନ୍ଧିଥିଲେ, ପହଲା କାହାକେ ଖୁଆଇଥିଲେ? କାହାକେ ଦେଇଥିଲେ? ଏ ଶୁଣ ଶୁଣ ହୋ ମୋର୍ ଗେଲାଇ କୁନି। ମକର ହୋ, ଇଟା ତ୍ରେତୟା ଯୁଗର ସମାଚାର। ଏ ମୋର୍ ଦୂତୀ ମକର ହୋ, ଗଲାର ହାର। ଇଟା ତ୍ରେତୟା ଯୁଗର ମା ସମାଚାର। ଏ ଶୁଣ ଶୁଣ ହୋ ମୋର୍ ଦୂତୀ ମକର। ଶୁଣ ଶୁଣ ହୋ ମୋର୍ ଦୂତୀ ମକର, ତ୍ରେତୟା ଯୁଗର ସମାଚାର। ଇ ଦୂତୀ ମକର ହୋ ଗଲାର ହାର, ଇଟା ତ୍ରେତୟା ଯୁଗର ମା ସମାଚାର। ଦୂତୀ ମକର ହୋ ଗଲାର ହାର, ଇଟା ତ୍ରେତୟା ଯୁଗର ମା ସମାଚାର। ମକର ହୋ, ଆଗୋ ତ୍ରେତୟା ଯୁଗରେ ସୀତା ଅବତାରେ ଭୂମିରୁ ହେଲି ଜନମ। ଭୂମିରୁ ହେଲି ଜନମ, ହେ ମୋର୍ ମକର ହୋ, ଭୂମିରୁ ହେଲି ଜନମ। ଯେତେବେଲେ ତ୍ରେତୟା ଯୁଗରେ ମୁଇଁ ସୀତା ଅବତାରେ ମାଟି ଭିତରୁ ଭୂମିରୁ ଜନ୍ମ ହେଇଥିଲି, ମୋର୍ ନାମ ଥିଲା ଭୂମିସୂତା। ତ ଯେତେବେଲେ ଜନକ ରାଜା ମତେ ପାଲି ପୋଷି କରି ବଡ଼ କଲେ, ତ ଝିଅର ଜନମ ହଉଛି ପର ଘରକୁ। ତ ଜନକ ରାଜା ତାଙ୍କର ସୀତାକୁ ଗୁଟେ ସ୍ୱୟଂବର ରଖିଥିଲେ। ଆଚ୍ଛା, ଆଚ୍ଛା। ଯିଏ ଯଦି ଶିବ ଧନୁକେ ଭାଙ୍ଗବା ବୋଇଲେ ସୀତା ମାତାକେ ବିହା ହେଇପାରବା। ତ ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର ଯେତେବେଲେ ଶିବ ଧନୁକେ ଭାଙ୍ଗି କରି ସୀତା ମାତାକୁ ବାହା ହେଇଥିଲେ, ଆଚ୍ଛା। ସେ ସମୟରେ ଯେତେବେଲେ ସୀତା ମାତା ଅଯୋଧ୍ୟାକେ ପହଞ୍ଚି ଯାଇଛନ୍, ହଁ, ହଁ। ତ ସୀତା ମାତା ନିଜେ କହିଲେ, ହଏ। ମୁଇଁ ତ ଆଜିଠାରୁ ଅଯୋଧ୍ୟା ବାସୀର ମୁଇଁ ଗୁଟେ ବହ, କୁଲବଧୂ। ହଁ। ତ ସର୍ବପ୍ରଥମେ, ହଁ। ମୁଇଁ ଗୁଟେ ବ୍ରାହ୍ମଣକେ ରାନ୍ଧି କରି ଖୁଆବି ବୋଲିକରି ବିଚାର କଲି। ହଁ। ତ ସେ ଯୁଗରେ ସବୁଠାରୁ ବଡ ବ୍ରାହ୍ମଣ କିଏ ଥିଲେ ଜାଣିଛ? କିଏ ଥିଲେ? ମହାଜ୍ଞାନୀ ବିଶ୍ୱର ବାଳ ବାଳ ରାବଣ। ରାବଣ। ରାବଣ ଗୁଟେ ବ୍ରାହ୍ମଣ ପୁତ୍ର। ବ୍ରାହ୍ମଣ ପୁତ୍ର। ଆଉ ସେମାନେ ରାକ୍ଷସ କୁଲରେ ଜନ୍ମ ହେଇଥିଲେ ମଧ୍ୟ ତାଙ୍କର ମା ଥିଲେ ରାକ୍ଷସୀ। ବୋଇଲେ ରାବଣଙ୍କର ମା କିଏ ବୋଲିଥିଲେ, ତାଙ୍କର ନାଁ ହଉଛି ନୌକେଶୀ। ନୌକେଶୀ। ସେଇ ରାକ୍ଷସୀ ହେଲେ ବିସର୍ବା ଋଷିଙ୍କୁ ବାହା ହେଇଥିଲେ। ଆଚ୍ଛା, ଆଚ୍ଛା। ତ ତାଙ୍କର ବାପା ଋଷିମୁନିଟେ ବ୍ରାହ୍ମଣ ଲୋକ, ହଁ। ଆର ରାବଣଙ୍କର ମା ହଉଛି ରାକ୍ଷସୀ ଲୋକ। ହଁ, ଆଚ୍ଛା। ତ ସବୁଠାରୁ ବଡ ବ୍ରାହ୍ମଣ ଥିଲା, ମହାଜ୍ଞାନୀ ଥିଲା ରାବଣ। ରାବଣ ମହାଜ୍ଞାନୀ ବିଶ୍ୱର ବାଳ ଚତୁର୍ଥ ପୁରୁଷ। ପୁରୁଷ। ତ ରାବଣକେ ନିମନ୍ତ୍ରଣ କରାଗଲା ଅଯୋଧ୍ୟାକୁ। ଆଚ୍ଛା। ତ ସୀତା ମାତା ସର୍ବପ୍ରଥମେ ରାନ୍ଧି କରି, ହଁ। ରାବଣକେ ଖୁଏଇଥିଲେ। ଓହୋ। ତ ସୀତା ମାତା ଯେତେବେଲେ ରାନ୍ଧି କରି ଖୁଏଇଥିଲେ, ଖୁଏଲେ। ରାବଣ ଗୋଟେ ବର ମାଗିଥିଲା ସୀତା ମାତାଙ୍କୁ। ହଁ, ହଁ, କାଁ ବୋଲେ? ରାବଣ ଜ୍ଞାନୀ ହେଇଥିଲେ। ହଁ, ହଁ। ସେମାନେ ପାପ କାମ ସିନା କରିଥିଲେ, ହଁ, ଅନେକ ଧର୍ମ କାମ ମଧ୍ୟ ଅନେକ ଧର୍ମ କାମ ବି। ତ ରାବଣ ଜାନିଥିଲା ଯେ ସୀତା ମାତା ଗୁଟେ ଲକ୍ଷ୍ମୀ ସ୍ୱରୂପିଣୀ ରୂପ। ହଁ, ହଁ। ତ ଆଜି ମୁଇଁ ଯେନ୍ତା ତମର ଘରକେ ଆସିଛେ ଖାଇବାକେ ଗୋ ମା, ହଁ, ହଁ। ମୋର ଘରକେ ଦେବି ଦିନେ ନା ଦିନେ ତମେ ଖାଇବାକେ ଯିବ। ହଁ, ହଁ। ତ ସୀତା ମାତା କହିଥିଲେ, ହଁ, ଯେ ତମେ ଯେନ୍ତା ତମେ ବ୍ରାହ୍ମଣ ବେଶରେ ମତେ ଆଣି ଆସି, ମୋର ଘରକେ ଖାଇ ଆସିଛ, ସେନ୍ତା ବ୍ରାହ୍ମଣ ବେଶ ଧରିକରି ମତେ ଆଣି ଆସିବ। ତେଣୁ କରିକରି ସୀତା ମାତା ତାଙ୍କୁ ଆଶୀର୍ବାଦ କରିଥିଲେ ବୋଲିକରି ପଞ୍ଚବଟୀ ବନରେ ରାବଣ ବ୍ରାହ୍ମଣ ବେଶ ଧାରଣ କରିକରି ସୀତା ମାତାକେ ଭିକ୍ଷା କରିକରି ଚୋରି କରି ନାଇଁ କି ପିଲା? ତ ସର୍ବପ୍ରଥମେ ସୀତା ମାତା ରାବଣ ବ୍ରାହ୍ମଣ ବେଶ ଧରିକରି ଯାଇଥିଲେ, ତାଙ୍କୁ ଖାଇବାକେ ଦେଇଥିଲେ। ଆଗୋ ତ୍ରେତୟା ଯୁଗରେ ସୀତା ଅବତାରେ ଭୂମିରୁ ହେଲି ଜନମ, ଭୂମିରୁ ହେଲି ଜନମ, ଏ ମୋର ମକର ଭୂମିରୁ ହେଲି ଜନମ। ଜନକ ମୋର ପିତା, ବସୁମତୀ ମାତା, ଜନକ ମୋର ପିତା, ବସୁମତୀ ମାତା। ହେଲେ ରାମଚନ୍ଦ୍ର ସ୍ୱାମୀ ମୋର, ହେଲା ନିହନ ମୋର, ଇଟା ତ୍ରେତୟା ଯୁଗର ମା ସମାଜ। କାଏଁ ବଲବ? ଓ ତ ଟଲି ନାଇଁ ଯିବୁ ରେ ଉଷା। ହେ। ଏ ଆରୁ ପତରେ ପତର କରିଛେ ବସା, ପତରଲେ। ଏ ତୋର ପତର ଟୋପଲି ଅଲଗେ ଉଚା। ଏ। ମକରନ, ଇଟା ଆଜ୍ଞା ପ୍ରଶ୍ନ କରିଥିଲେ, କିନ୍ତୁ ଇଟା ପ୍ରଶ୍ନ ଉତ୍ତର ସମୟ ନୁହେଁ। ଯାହା ହେବା ରାଧା ବାଣ୍ଡି ଲଗେ ପ୍ରଶ୍ନ ଉତ୍ତର ହେସି, କିମ୍ବା ରାଧା କୃଷ୍ଣ। ଇଟା ପଚରାଲି ବୋଲି କରି କହିଦେଲି। ଯହ ସେ ପିଲାକେ କହବ, ସେ ପିଲା ମୋର୍ ସାଙ୍ଗେ ଆସିକରି ଯୁଦ୍ଧ କରେ। ମା, ତମେ ନାଇଁ ଯାଅ। ନାଇଁ, ସେ ପିଲାକେ କହବ ଯେ ସେ ପିଲା ମୋର୍ ଘରକେ ନିଜେ ଆସବେ, ମୋର୍ ଚାରିଟା ଦିଗରେ 16ଟା ତାଲା ଦିଆଯାଇଥିବା, ଆଉ ସେ ତାଲାକେ ଯଦି ଖୁଲିକରି ଆସବେ ବୋଇଲେ ପ୍ରକୃତି ସେଇ ପ୍ରଭୁ ରାମଚନ୍ଦ୍ର ମୋର୍ ଘରକେ ଆସିଛନ୍ ବୋଲି ତାଙ୍କୁ ମୁଇଁ ସମ୍ମାନ ସହିତ ପାଛୋଟି ଆଣବି ଘରେ। ଯା, ହେନ୍ତା ବୋଲି କହ। ତମେ ନାଇଁ ଯାଅ। ନାଇଁ। ଗୌରିଆ। ନାଇଁ ବୋଲିଦେଲେ ବସ ନାଇଁ ନା। ଆଗୋ ଇ ଦୂତିକା ବୋଇଲେ ଯାଉଛି ମୁହିଁ, ମୋ ବୋଲ ଶନି ମାନିଲ ନାହିଁ। ଶୁଣି ରାଧିକା ନ ଦେଲେ ଉତ୍ତର। କଣା ବାଟେ ତତେ ମାରୁ ହାପର ମାଗିଯିବେ ବୁଢ଼ା। ଆମର ଯେମିତି ମୋହନ ମାଝୀ, ଦୀପ୍ତି ମାଝୀ ଏବଂ ଚୁମକି ମାଝୀ ସମ୍ମାନ ସହିତ 200 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ତାଙ୍କ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ ବୋଲାନନ୍ଦେ ସାଗରେ ଏକବାର। ସେଇ ମା ଜଗତ ଜନନୀ ଦୁର୍ଗତି ନାଶିନୀ ମା ମହାଲକ୍ଷ୍ମୀ ଲକ୍ଷ୍ମୀ ଠାକୁରାଣୀ କୋଟି କୋଟି ଟଙ୍କା ପ୍ରଦାନ କରନ୍ତୁ ବୋଲାନନ୍ଦେ ଏକବାର। ତାଙ୍କର ସର୍ବରିଷ୍ଟ ଶାନ୍ତି ହଉ ବୋଲାନନ୍ଦେ ଏକବାର। ହରି ହରି ବୋଲ।